प्राण प्रतिष्ठा सहितेन महास्नान सहितेन हवनादि कर्म ଆମର ସବୁ ଭାଇମାନେ ଭୋଜ୍ୟୋତ୍ସର୍ଗ ମାନେ ଅଛନ୍ତି ନୈବେଦ୍ୟ ଭୋଗ ଭୋଗ ଦାନ ଦକ୍ଷିଣା ପୂର୍ଣ୍ଣଚରଣ ପୂର୍ଣ୍ଣାହୁତି ପର୍ଯ୍ୟନ୍ତಂ ପଞ୍ଚ ବ୍ରାହ୍ମଣ ଦ୍ୱାରା ସଂକଳ୍ପ ନିବେଦୟାମି ଚାତ୍ମାନଂ ତ୍ୱଂ ଗତି ପରମେଶ୍ୱର ଓಂ ତ୍ର୍ୟମ୍ବକಂ ଯଜାମହେ ସୁଗନ୍ଧିಂ ପୁଷ୍ଟିବର୍ଦ୍ଧନମ୍ ଉର୍ବାରୁକମିବ ବନ୍ଧନାत् ମୃତ୍ୟୋର୍ମୁକ୍ଷୀ ଯମାମୃତା ଶ୍ରୀ ଶ୍ରୀ ଶିବ ସଂକଳ୍ପମସ୍ତୁ। ଗୋଟେ ଫୁଲ ଟିକେ କଳସ ଉପରେ ଦେଇଦିଅ, ଗୁଆ ପଇସା ଉଠେଇକି ନନାଙ୍କ ହାତକୁ ଦେଇଦିଅ। ଷଷ୍ଠୀ ଧୂପ ଦିଟା ଲଗେଇ, ଧୂପ ଦିଟା ଲଗେଇ, ଧୂପ ଦିଟା ଲଗେଇ ଦିଅ। ତାପରେ ଫୁଲ ଧରିବ। ତୁ ଖାଲି ଫଟୋ ଉଠେଇ ଭିଡିଓ ଛାଡୁଛୁ ନା ସକାଳୁ ଆସି ତାର କିଛି କରୁନାହୁଁ। ଏଠି ଆମର ଭୋଗ ଭାଙ୍ଗର ବ୍ୟବସ୍ଥା ଅଛି। ବବୁଲ ସବୁ ଦାୟିତ୍ୱ ନେଉଛି। ଅତି ପୁଷ୍ପଂ ହାତରେ ଫୁଲ। ଆମର ଶ୍ରୀ ଶ୍ରୀ କୁମାରେଶ୍ୱରାୟ ନମ। ଓಂ ସର୍ବମଙ୍ଗଳ ମାଙ୍ଗଲ୍ୟେ ବରେଣ୍ୟ ବରଦಂ ଶୁଭಂ ନାରାୟଣ ନମସ୍ତୁଭ୍ୟಂ ସର୍ବକର୍ମାणि कारयेत्। ओं सर्वमङ्गल माङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमस्तुते। ଭିଡ଼ିଓଟା ପଡ଼ିବ। ଏଠି ଆମର ରନ୍ଧାରନ୍ଧି ସବୁ ଚାଲିଛି ସମସ୍ତେ। ओम धान्यवसि धनविदवां धन्यगण्यं धनपतिं धन्यगण्यं ओम आदिग्रं कलशं मया तपिसन्तिन्दव पुनरुर्जा निवर्त शासनासहस्रदक्षेदाय पयसति पुनर्माति। ओम परमश्रुतं परमशिव वसदयत वरसुत सदनसि वरसुत सदनवासीत्। ओम आदिग्रं कलशं मया तपिसन्तिन्दव पुनरुर्जा निवर्त शासनासहस्रदक्षेदाय पयसति पुनर्माति। गङ्गाज्यासरिता सर्पा समुद्रस्य सदंसितम् अयं दुर्जमानस्तदुरितक्षयकारकः गङ्गे जमुने च गोदावरी सरस्वती नर्मदे सिन्धु कावेरी। ओम हिरण्यगर्भसमवस्तुताग्रे भुजस्य दातपत्रिकासे सदा देव। ओम दासति पूर्वदाता देवभृष्टिगुङ्गुरा बिभ्रणमनं सुदं धमानि सत्त्वं च। ओम विशिष्ट तलस्मितपत्न्या भरत्रप्राणि ईश्वरीं सर्वभूतानां तमिह भवेशं सिन्धुरिव प्रार्थने सुभासवतमिह पतयन्ति वा कृतस्य धारा सर्वाधिकष्टभिन्नविन्दवाः खण्ड खण्ड प्रदहन्ति पुरुषं पुरुषस्पर्येदन्द्रियपुत्र सहस्रेण सदनतो। ॐ नमो कलशस्य मुखे रुद्र कण्ठ विष्णु प्रकटितः अधस्तव ब्रह्मा मध्ये मातृ गणाश्रुता कुखोत हवामहे प्रियानन्ता प्रियपदे गो हवामहे निधीनन्ता निधिपदे गो हवामहे वसो ममाः आहमदानि गर्भसमसवदासि गर्भार्थम् पुरुं वरुणनो वरुणस्योतं हनवसि वरुणस्य संवसजनितः वरुणचारुतसदनमसि वरुणश्चारुतसदनमसि वरुणश्चारुतसदनमसि। ॐ आदित्यादिनवग्रहणो ॐ आकृष्णेन रजसवत्तमानत्यन्तं हिरण्येन सविताय सततमयाति भुवनानि पश्यम्। ॐ इन्द्रादिवसुभ्यो ॐ ततारविन्दं भवितारविन्दं हवे हवे सुरभं सुरमिन्दं भयामि सकलं कुर्वन्ति मन्द्रं हस्तेन भगवद्भक्तिन्द्रः। ॐ नमो ग्रामदेवताय नमः। तद्ग्रामे तत्रन्यस्य भयं गतिं तद्देन मा वयं इदं तदोदामहे। ॐ नमो भगवत्सगणसादि पञ्चदेवताभ्यो मा भयामि अत्राच्छ इह गच्छ इह तिष्ठ अत्र तिष्ठन् कुरु मम पूजां गृहाणम्। ॐ अतः मन्त्रस्य ॐ वसति ଗୋଟେ ହାଲକା କହ। ଠାକୁରଙ୍କୁ ପ୍ରସାଦ ବା। गङ्गणपदे सन्तुष्टा वरदा भवः गं कार्तिकेश्वराय गन्धपुष्पेभ्यो नमः। पुष्पाक्षत नैवेद्यं स्वाहा। ఓం కార్తికేయ మహాభాగ మయూర వరవాహనం తప్త కాంచన వర్ణాభం శక్తి హస్త వరప్రదం కార్తికేయ నమస్తేస్తు రుద్రతేజ సముద్భవ జితేంద్రియ నమస్తేస్తు శరణమాతుర నమో నమః కార్తికేశ్వరాయ సంతుష్టా వరదా భవ మా పార్వతీ దేవ్యై నమో నమః ఏతగంధ పుష్పేభ్యో నమః పుష్పాక్షత నైవేద్యం స్వాహా హస్తి పుష్పం గృహీత్వా ఓం హేమాద్రితనయాం దేవి వరదం శంకర ప్రియాం లంబోదరస్య జననీం గౌరీమావాహయామి। ଏ ଯୋଉ ଧୂପ ବାସନ କରିନି ଆଣ, ଦିଅ ନା ହାତରେ ଆଣ। ଆମର ଇଲେକ୍ଟ୍ରିସିଆନ୍ ଅମୁ, ଆଉ ତାର ସବୁ କାରୁକାର୍ଯ୍ୟ ଏଠି। ତମର ଯଦି ବାହାଘର ବର୍ତ୍ତଘର ଯାହା ବି ହେଉଥିବ, ଅମୁକୁ କଣ୍ଟାକ୍ଟ କରିବ। ମାନସ୍ୟ ମନ୍ତ୍ରସ୍ୟ ହର ଋଷିः ପଂକ୍ତି ଛନ୍ଦଃ ସଦାଶିବ ଦେବତା ଭସ୍ମ ସମୁଦ୍ୟ କର୍ଣ୍ଣେଗ୍ନି ଯୋଗः ଓಂ ମାନସ୍ୟ ସଦମିତ୍वा ହବାମହେ ଓಂ କଶ୍ୟପସ୍ୟ ତ୍ର୍ୟାୟୁଷं ଜମଦଗ୍ନି ତ୍ର୍ୟାୟୁଷं ଯଦଧବନ ତ୍ର୍ୟାୟୁଷं ତନ୍ମସୁ ତ୍ର୍ୟାୟୁଷं। ଓಂ ଗୋପତये ନମଃ। ପଞ୍ଚାମୃତ ଟିକେ ଛିଞ୍ଚ କରିଦିଅ। ପଞ୍ଚାମୃତ ଛିଞ୍ଚି ଦିଅ। ତାପରେ ଶୁଦ୍ଧ ଜଳ, ଭଲ ପାଣି ଟିକେ ଛିଞ୍ଚି ଦିଅ। ତାପରେ ଚନ୍ଦନ ମଥାରେ ଲଗେଇ ଦିଅ। ହଁ, ଚନ୍ଦନ ଟିକେ, ସିନ୍ଦୁର ଟିକେ ଲଗେଇ ଦିଅ ମଥାରେ। ଫୁଲ, ବେଲପତ୍ର ଟିକେ ଦେଇଦିଅ। ରକ୍ଷା ସୁତା ଟିକେ ଛିଡେଇକି ପିଠି ଉପରେ ପକେଇ ଦିଅ। କଦଳୀ ଗୋଟେ ମୁହଁରେ ଚାଟି ଦିଅ। ମାଟି କଦଳୀ ଛଡେଇକି ତା ମୁହଁରେ ଦେଇଦିଅ ଖାଇବାକୁ। ବାସ୍, ହାତ ଧୋଇ ପକ। ହସ୍ତ ପକାଇଲେ ହାତ ଧୁଅ। ଏଇ କୀର୍ତ୍ତନ ଭାଇ ହଉ, ଆସ। ବାଜା ଭଡା ଟିକେ ନେଇକି ଆସିଲ। ଆସ, ଆସ, କରତାଳ ନେଇକି ଆସ, ଆସ। ଯାହା ହଉ ଯିବା। ଜୟ ଜଗନ୍ନାଥ। ହେଲା, ପଳେଇଲ କାହିଁକି? ବୃଷଭ ପଛପଟକୁ ଯାଅ। ବୃଷଭ ପଛପଟରେ ହାତ ମାରିବ। ଓಂ ଚତ୍ୱାରି ଶୂନ୍ୟତି ମନ୍ତ୍ରସ୍ୟ ବାମଦେବ ସଲୋଚନ ଛନ୍ନ ଶ୍ରୀ ସଦାଶିବ ଦେବତା ବୃଷାଣ୍ଡ ସ୍ପର୍ଶନେ ରୁଦ୍ର ଚେତନ ବୀର୍ଯ୍ୟ ବୃଷାଣ୍ଡ ଆବିବେଶ। ହାତରେ ଟିକେ ଫୁଲ ଧର। ଶିବ ତା ପଛ, ବୃଷଭ ପଛପଟେ ଠିଆ ହେଇକି ଶିବଙ୍କୁ ଚାହିଁବ। ଓಂ ନମଃ ଶିବାୟ ସନ୍ତାୟ କାରଣଦୟ ହେତବେ ନିବେଦୟାମି ଯତମାନଂ ଗତି ପରମେଶ୍ୱର ମୃତ୍ୟୁଞ୍ଜୟାୟ ଦେବାୟ ନୀଳକଣ୍ଠାୟ ସମ୍ଭବେ ଅଜାୟ ଝୟ ସର୍ବାୟ ମହାଦେବାୟ ତେ ନମଃ। ଶିବାୟ ନୀଳକଣ୍ଠାୟ ମହାଦେବାୟ ଶୂଳିନେ ଭୀମାୟ ଭୀମନାଶାୟ ପଶୁନାମ ଗତये ନମଃ। ଜୟ ଧ୍ୟାନ ପୁଷ୍ପମ ସମର୍ପୟାମି। ଏଇଠି, ଏଇଠି ଆସ। ଏଇ ଶୋଇଲାଣି ତମର। ଏଇଠି ବସ, ଏଇଠି ବସ। ସମର୍ପୟାମି। ବୀରଭଦ୍ରାୟ ନମୋ ନମଃ। ବୀରଭଦ୍ରାୟ ଜୟ ଧ୍ୟାନ ପୁଷ୍ପମ ସମର୍ପୟାମି। କୀର୍ତ୍ତିମୁଖାୟ ଜୟ ଧ୍ୟାନ ପୁଷ୍ପମ ସମର୍ପୟାମି। ହସ୍ତେ ପୁଷ୍ପମ ଗୃହୀତ୍वा ଶିବ ଦ୍ୱାରପାଳଙ୍କୁ ଦିଅତେ। ଓಂ ନନ୍ଦିନେ ଏତଗନ୍ଧ ପୁଷ୍ପେଭ୍ୟో ନମଃ। ମହାକାଳାୟ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ଗଣେଶାୟ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ବୃଷଭାୟ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ଭୃଙ୍ଗିଣେ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ରୀତ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ଚଣ୍ଡେଶ୍ୱରାୟ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ବିଘ୍ନେଶାୟ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ସରସ୍ୱତୀ ନମଃ। ବିଦାତ୍ରୀ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ପ୍ରଜ୍ଞାଶାଖାୟାं ନିଧରେ ଏତଗନ୍ଧ ପୁଷ୍ପେଭ୍ୟୋ ନମଃ। ପଦ୍ମଧିଧये ନମଃ। ଜାଲକର୍ଣ୍ଣସ୍ତ୍ରାୟ ବଟଃ ସର୍ବୋପଚାରାର୍ଥେ ବାବା କୁମାରେଶ୍ୱରାୟ ନମୋ ନମଃ। କଟରାବି। ମହେଶ୍ୱର ତୃତୀୟଂ ଶଙ୍କରଂ ନାମ ଚତୁର୍ଥଂ ଋଷଭଧ୍ୱଜ ପଞ୍ଚମଂ ଜ୍ୟୋତିର୍ବାସନ୍ତ ଷଷ୍ଠଂ କାମାଙ୍ଗନାଥ ବ୍ରହ୍ମହରୁକଲପଦ ତ୍ରିକାଳଘାତକ ଶୈବ ଦୁର୍ସାଧନାଦୋଷଣୀପତି ମୁଖ୍ୟତେ ସର୍ପ ପାପେଭ୍ୟୋ ଶିବଲୋକं ସଗଚ୍ଛତି। जय ज्ञान पुष्पं समर्पयामि। ओम सं सर्पाय नमः। हस्ति पुष्पं गृहीत्वा ओम नमस्तु सर्पेभ्यो देगे च पृथ्वीमनुजे अन्तरिक्षे च दिव्यो सर्पेभ्यो नमः। सं सर्पाय जय ज्ञान समर्पयामि। पंचामृतेन शुद्धोदकेन सर्वांगे स्नान्यं बसत्। बस शुद्धोदक शुद्धोदक। କପଡ଼ାରେ ଏଇଟା ନିଆଁ ହେଇଯାଇଛି। ଚିନି ଅଛି ଭାଇ, କଣ କରିବ? ହବନି, ପଳେଇବ ନାହିଁ ଚିନି। शुद्धोदक सर्वांगे स्नान्यं बसत्। नडे नडे वन पंचामृतमयानीतं पयोदधे घृतं मधो शर्कराद समाजगतम् स्नानार्थं गृह्यतां पंचामृतमय सर्वांगे स्नानं ସବୁ ଦେଇଦିଅ। ତାର 12 ଲକ୍ଷ ଥିବ। ସ୍ନାନାନ୍ତି ଆସନ ନମଃ। ଫୁଲ ଦିଅ। ହଁ, ପାଣି ଦିଅ। ओम नमस्तु सर्पेभ्यो एकैक पृथिवी अंतरिक्षे दिव्यो नमः। सामान्य स्वधा कर्ण सामान्य नैवेद्यं स्वाहा। नैवेद्यं दीपं प्राणापान समान एक पंचमुखं नैवेद्यं स्वाहा। साम्बळ सहितेन नैवेद्यं स्वाहा। हस्ति पुष्पं गृहीत्वा सर्पं समर्पयेत्। Krishna.